ኣብ ከተማ ኣስመራ ከባቢ ዝባን ስንቀይ ሓሙሽተ መሓውር ዘለዋ ኩርኩር ከልቢ ተወሊዳ። እታ ካብ ትውለድ 20 መዓልታት ኣቑጺራ ዘላ ኩርኩር፣ ኣርባዕተ ንቡራት መሓውራትን ሓንቲ ሽዱሽተ ኣጻብዕቲ ዘለዋ ኣብ ከባቢ ጭርኣ ዝበቖለት ሓምሸይቲ እግርን ትውንን። ካልእ ፍሉይ ነገር ናይዛ ብ10 ለካቲት ዝተወልደት ከልቢ ንክልቲኡ ጾታታት ዝውክል ብልዕቲ ትውንን ምዃና እዩ። ወናኒት እታ ከልቢ መንእሰይ ሰምሃር ገዛኢ ብዛዕባ እዛ ኮጂ ዝሰመየታ ኩርኩር ከልባ ኣብ ዝሃበቶ ሓበሬታ፣ እቲ ተርእዮ ኣዝዩ ከም ዝገረማ ብምጥቃስ፣ ንዝያዳ ምርምር ትሕግዝ ስለ ትኽእል ተኸናኺና ከተዕብያ ምዃና ገሊጻ።